ܫܪܚ ܬܡܡܬܐ ܕܪܫܐ ܬܪܝܢܐ ܡܢ ܦܣܘܩܐ ܪܒܝܥܝܐ، ܐܬ̈ܐ ܣܚܝ̈ܐ. ܫܩܝܠܐ ܝܘܚ ܓܘ ܕܐܬܐ ܣܚܝܬܐ ܕܐܟܝ ܝܠܗ، ܐܢ ܗܘܝܐ ܐܬܐ ܚܛܝܬܐ ܚܕ ܚܛܐ، ܐܬܐ ܡܪܒܥܝܬܐ، ܐܢ ܗܘ x ܡܪܒܥܐ ܕܝܗ، ܐܟܐ ܥܘܕܐ ܕܝܗ ܗܘ ܣܝܘܡܐ، ܦܝܫܐ ܗܕܟܐ ܘܗܘ ܓܠܘܙܐ، ܚܕ ܡܢܝܢܐ ܓܠܘܙܐ ܩܠܒܐ. ܐܬܐ ܡܢ ܕܪܓܐ ܬܠܝܬܝܐ ܐܡܪܢ ܗܕܟܐ ܝܠܗ ܐܢ ܗܘ x ܥܘܕܐ ܕܝܗ ܣܝܘܡܐ، ܘܐܢ x ܡܩܦܣܐ ܥܘܕܐ ܕܝܗ ܗܘܐ ܓܠܘܙܐ ܩܠܒ، ܦܝܫ ܗܕܟܐ. ܕܪܓܐ ܪܒܝܥܝܐ، x ܡܢ ܕܪܓܐ ܪܒܝܥܝܐ، ܐܝܬܠܢ ܬܪܝ ܐܣܟܡ̈ܐ، ܝܢ ܗܕܟܐ ܒܗܘܝܐ ܕܐܟܝ ܐܬܐ ܡܪܒܥܝܬܐ، ܒܣ ܡܐ ܒܘܫ ܥܝܩܬܐ، ܝܢ ܐܣܟܡܐ ܕw. ܗܕܟܐ ܒܗܘܐ. ܐܝܡܢ ܒܗܘܐ ܠܢ ܐܝܐ، ܐܢ ܗܘܝܐ x ܐܣ 4، ܐܢ ܗܘܝܐ x ܒܨܪ ܚܕ ܡܢܝܢܐ ܝܢ ܝܬܪ ܚܕ ܡܢܝܢܐ ܓܘ ܩܫܬܐ ܚܪܬܐ ܐܣ 4. ܐܢܝ ܦܝܫܐ ܗܕܟܐ. ܐܢ ܗܘܐ ܠܢ x ܐܣ 4 ܒܨܪ x ܡܩܦܣܐ ܘܝܬܪ x ܡܪܒܥܐ ܘܐܢܐ، ܗܝ ܦܝܫܐ ܝܢܐ ܐܣܟܡܐ ܕܝܗ ܒܗܘ شكل. ܠܐ بالضبط، ܝܥܢܝ ܕܐܟܝ w ممكن ܗܘܐ ܠܢ ܗܕܟܐ، ممكن ܗܘܐ ܠܢ ܗܕܟܐ، ܝܥܢܝ ܠܐ ܝܠܗ بالضبط ܥܒܝܕܐ ܗܕܟܐ ܕܐܟܝ ܕܐܝܐ بالضبط ܦܝܫܐ ܒܘܝܢܐ ܕܝܗ. ܒܣ ܡܐ ܒܐܣܟܡܐ ܕܝܗ ܒܗܘܐ شكل ܟܡܐ w إنجليزي. ܐܢ ܗܘ ܚܕ ܡܢܝܢܐ ܓܠܘܙܐ، ܐܢ ܗܘ ܚܕ ܡܢܝܢܐ ܓܠܘܙܐ ܐܟܐ، ܐܦ ܐܝ ܝܢ ܩܠܒ ܗܕܟܐ، ܝܢ ܐܘܐ ܩܠܒ ܦܝܫ ܗܕܟܐ. ܐܢܐ ܪܘܫܡܐ ܕܝܗ، ܐܢܐ ܒܘܝܢܐ. ܐܘ ܒܝܗܒܠ ܠܢ ܐܬܐ ܐܡܪ ܪܫܡ ܠܗ. ܩܐ ܪܫܡܬܐ ܕܐܢܐ ܐܬ̈ܐ، ܕܪܓܐ ܬܠܬܐ ܘܐܪܒܥܐ ܗܕܟܐ، ܐܡܝܪܐ ܝܘܚ ܡܐ ܫܩܠܚ ܚܕܟܡܐ ܢܘܩܙ̈ܐ، ܕܪܓܐ ܬܠܬܐ مثلا، ܫܩܠܚ ܚܕܟܡܐ ܢܘܩܙ̈ܐ، ܐܝܡܐ ܣܝܦܪ ܘܓܠܘܙܐ ܘܣܝܘܡܐ، ܘܒܘܫ ܠܚܡܬܐ ܟܡܐ ܕܫܩܠܚ ܢܘܩܙ̈ܐ ܒܘܝܢܐ ܕܝܢ ܒܘܫ ܒܗܘܐ درست، ܒܘܫ ܒܗܘܐ ܠܚܝܡܐ ܪܫܡܬܐ ܕܝܗ ܒܘܫ ܒܗܘܐ واضح. ܐܢܐ ܕܐܟܝ ܒܪܫܡܚ ܠܗ ܒܘܝܢܐ ܕܝܗ. ܕܝܗ ܐܝܬܠܢ ܫܘܝܘܬܐ ܪܒܬܐ ܠܐܬܐ ܣܚܝܬܐ. ܫܘܝܘܬܐ ܪܒܬܐ ܠܐܬܐ ܣܚܝܬܐ. ܕܐܟܝ ܝܠܗ ܫܘܝܘܬܐ ܪܒܬܐ ܠܐܬܐ ܣܚܝܬܐ؟ ܐܢ ܗܘܝܐ ܐܬܐ ܐܡܪܢ ܡܢ ܕܪܓܐ ܬܠܝܬܝܐ، ܐܘܐ ܝܠܗ ܒܘܝܢܐ ܕܝܗ ܝܠܗ. ܫܘܝܘܬܐ ܪܒܬܐ ܕܐܟܝ ܝܠܗ؟ ܐܟܐ ܕܝܠܗ ܒܘܫ ܓܘܪܬܐ ܡܢ ܕܐܝܐ، ܚܙܝ ܐܟܐ ܗܘܠܗ ܣܩܐ، ܐܟܐ ܗܘܠܗ ܨܠܝܐ. ܕܗܘ ܢܘܩܙܐ ܝܠܗ ܫܘܝܘܬܐ ܓܘܪܬܐ. ܫܘܝܘܬܐ ܪܒܬܐ. ܫܘܝܘܬܐ ܪܒܬܐ ܦܝܫܐ ܬܪܝ ܡܢܕܝ، ܦܝܫܐ ܫܘܝܘܬܐ ܓܘܪܬܐ ܘܦܝܫܐ ܫܘܝܘܬܐ ܙܥܘܪܬܐ. ܫܘܝܘܬܐ ܓܘܪܬܐ ܒܘܝܢܐ ܕܝܗ ܦܝܫ ܗܕܟܐ. ܐܟܐ. ܫܘܝܘܬܐ ܙܥܘܪܬܐ ܒܘܝܢܐ ܕܝܗ ܗܕܟܐ ܒܗܘܐ ܐܟܐ ܐܘ ܢܘܩܙܐ. ܐܝ ܝܠܗ ܫܘܝܘܬܐ ܓܘܪܬܐ، ܐܝ ܝܠܗ ܫܘܝܘܬܐ ܙܥܘܪܬܐ. ܕܐܟܝ ܩܛܥܬܐ ܓܪܝܫܐ ܕܝܗ ܘܐܟܐ ܚܘܝܕܐ. ܝܢ مثلا ܕܐܟܝ 8 بعربي ܘ7 بعربي. ܐܡܪܚ ܒܘܫ ܗܘܐ واضح. ܐܢܐ ܐܝܬܠܢ ܡܐ ܫܘܝܘܬܐ ܓܘܪܬܐ ܘܫܘܝܘܬܐ ܙܥܘܪܬܐ. ܐܟܐ ܕܐܟܝ ܝܠܗ ܫܘܝܘܬܐ ܓܘܪܬܐ، ܝܥܢܝ ܒܐܣܟܡܐ ܐܢܐ بشكل الرياضيات. ܗܘܠ ܐܡܪܐ f of ܐܘ ܡܢܝܢܐ ܕܐܟܐ، ܚܙܝ x ܟܡܐ ܡܢܝܢܐ ܝܠܗ. ܒܘܫ ܓܘܪܬܐ ܗܘܝܐ ܡܐ f of x. ܬܪܘܝ ܣܘܦܐ ܕܐܝ. ܝܥܢܝ ܐܢ ܐܘ ܡܢܝܢܐ ܗܘܐ، ܐܢ مثلا x ܐܟܐ، مثلا ܣܪܢܐ ܕx ܐܟܐ، ܐܝܐ ܓܠܘܙܐ ܚܕ، ܐܝܐ ܓܠܘܙܐ ܬܪܝ، ܐܝܐ ܓܠܘܙܐ ܬܠܬܐ ܝܠܗ. ܐܢ f of ܓܠܘܙܐ ܬܠܬܐ، ܦܠܛ ܠܗ ܫܘܝܘܬܐ ܕܝܗ مثلا ܚܕ، ܬܪܝ، ܬܠܬܐ، ܐܪܒܥܐ. ܦܝܫܠܗ ܫܘܝܘܬܐ ܕܝܗ ܐܪܒܥܐ. ܐܢ ܡܬܒܢ ܐܘ ܡܢܝܢܐ، ܫܘܝܘܬܐ ܕܝܗ y ܦܝܫܐ ܒܘܫ ܓܡ. ܐܢ ܡܬܒܢ ܚܕ ܡܢܝܢܐ ܒܘܫ ܙܥܘܪܐ ܡܢ ܕܐܝܐ، y ܦܝܫܐ ܒܘܫ ܓܡ. ܝܥܢܝ ܐܘ ܫܘܦܐ y ܕܝܗ ܒܘܫ ܓܘܪܬܐ ܝܠܗ ܡܢ ܕܐܘܐ ܕܝܠܗ ܫܒܒܐ ܕܝܗ ܘܐܘ ܫܒܒܐ ܕܝܗ، ܡܢ ܬܪܘܝ ܣܘܦ̈ܐ. ܫܘܝܘܬܐ ܕܝܗ ܦܝܫܐ ܒܘܫ ܓܘܪܬܐ. ܡܗܕܟ ܝܐܡܪܚ ܫܘܝܘܬܐ ܓܘܪܬܐ. ܝܥܢܝ ܐܘܐ ܢܘܩܙܐ y ܕܝܗ ܒܘܫ ܓܘܪܬܐ ܝܠܗ ܡܢ ܬܪܘܝ، ܡܘ ܣܘܦܐ ܘܡܘ ܣܘܦܐ ܫܒܒܐ ܕܝܗ. ܙܘ ܐܟܐ ܒܘܫ ܟܐܢ ܦܝܫܐ ܗܘܝ، ܐܟܐ ܒܘܫ ܟܐܢ ܦܝܫܐ ܗܘܝ. ܐܘܐ ܢܘܩܙܐ ܝܠܗ ܗܘܝܐ ܒܘܫ ܓܘܪܬܐ ܡܢ ܟܠܝܗܝ، ܡܢ ܗܕܟ ܒܐܡܪܚ ܫܘܝܘܬܐ ܓܘܪܬܐ. ܒܣ ܐܚܢܝ ܟܡ ܡܢ ܒܘܝܢܐ ܒܚܙܚ، ܥܕܢܐ ܕܦܝܫ ܗܕܟܐ ܐܝ ܫܘܝܘܬܐ ܓܘܪܬܐ ܝܠܗ. ܥܕܢܐ ܕܩܠܒ ܠܗ ܗܕܟܐ، ܐܟܐ ܦܝܫܐ ܫܘܝܘܬܐ ܙܥܘܪܬܐ. ܐܟܐ ܦܝܫܐ ܫܘܝܘܬܐ ܙܥܘܪܬܐ. ܐܝ ܝܠܗ ܫܘܝܘܬܐ ܓܘܪܬܐ ܘܫܘܝܘܬܐ ܙܥܘܪܬܐ. ܕܝܢ ܐܬܚ ܙܝܕܬܐ ܘܒܨܪܬܐ ܕܐܬܐ. ܙܝܕܬܐ ܘܒܨܪܬܐ ܕܐܬܐ ܡܢ ܒܘܝܢܐ، ܐܢ ܚܙܚ ܒܘܝܢܐ، ܙܘ، ܟܠܝܗܝ ܥܕܢܐ ܐܚܢܝ ܡܢ ܣܡܠܐ ܐܙܠܚ ܠܝܡܝܢܐ، ܡܢ ܙܥܘܪܐ ܠܓܘܪܐ، ܠܐ؟ ܙܘ، ܟܡܐ ܕܐܙܠܚ ܡܢ ܙܥܘܪܐ ܕܚܫܐ ܠܓܘܪܐ، ܒܘܝܢܐ ܕܝܢ ܣܩܐ ܝܠܗ ܠܥܠ. إذن ܐܘܐ ܡܕܡ ܕܝܠܗ زيادة ܒܘܝܢܐ ܕܝܢ، ܐܟܐ ܒܐܡܪܚ ܙܝܕܬܐ. زيادة ܝܠܗ، ܟܡܐ ܕܝܢ ܚܫܐ ܡܢ ܙܥܘܪܐ ܐܝܟ ܫܩܠܐ ܒܘܫ ܓܘܪܐ، ܒܘܝܢܐ ܕܝܢ ܗܘܠܗ زيادة. إذن ܐܟܐ ܒܐܡܪܚ ܐܝ ܦܢܝܬܐ ܝܠܗ ܙܝܕܬܐ. ܗܠ ܐܝܟܐ؟ ܗܠ ܐܘ ܢܘܩܙܐ. ܐܘ ܢܘܩܙܐ ܠܐ ܝܠܗ ܚܫܝܒܐ ܠܐ ܙܝܕܬܐ ܘܠܐ ܒܨܪܬܐ. ܗܠ ܕܐܘ ܢܘܩܙܐ. ܚܪܬܐ ܡܢ ܕܐܘ ܢܘܩܙܐ ܫܘܝܘܬܐ ܓܘܪܬܐ ܗܘܠܗ ܒܨܪܐ. إذن ܟܡܐ ܕܝܢ ܚܫܐ ܒܘܝܢܐ ܕܝܗ ܗܘܠܗ ܒܨܪܐ. إذن ܐܟܐ ܒܐܡܪܚ ܒܨܪܬܐ. ܗܠ ܐܝܟܐ ܠܒܨܪܐ؟ ܗܠ ܕܐܘ ܢܘܩܙܐ. ܚܪܬܐ ܚܕܐ ܓܗܐ ܐܚܪܬܐ ܡܢ ܕܐܘ ܢܘܩܙܐ ܗܘܠܗ ܡܫܪܘܐ زيادة. إذن ܐܟܐ ܒܐܡܪܚ ܙܝܕܬܐ. ܝܥܢܝ ܫܘܝܘܬܐ ܓܘܪܬܐ ܕܐܟܝ ܝܠܗ؟ ܫܘܝܘܬܐ ܓܘܪܬܐ ܡܢ ܙܝܕܬܐ ܘܐܟܐ ܦܝܫܐ ܒܨܪܬܐ. ܐܘܐ ܢܘܩܙܐ ܝܠܗ ܫܘܝܘܬܐ ܓܘܪܬܐ. ܫܘܝܘܬܐ ܙܥܘܪܬܐ ܡܢ ܒܨܪܬܐ ܫܚܠܦ ܠܗ ܠܙܝܕܬܐ. ܐܘܐ ܡܢ ܒܨܪܬܐ ܫܚܠܦ ܠܗ ܠܙܝܕܬܐ. ܐܘܐ ܝܠܗ ܫܘܝܘܬܐ ܙܥܘܪܬܐ. ܐܚܢܝ ܒܐܝܟܐ ܫܩܠ ܠܢ ܙܝܕܬܐ ܘܒܨܪܬܐ؟ ܐܢ ܗܘܐ ܠܢ ܒܘܝܢܐ، ܚܙܢ ܟܡܐ ܕܝܠܗ ܒܘܝܢܐ ܕܝܗ ܣܩܐ، ܐܡܪܚ ܝܠܗ ܙܝܕܬܐ. ܟܡܐ ܕܢܚܬ ܠܗ، ܐܡܪܚ ܝܠܗ ܒܨܪܬܐ. ܐܢ ܫܩܠ ܠܢ ܐܘܪܚܐ ܕܡܐ، ܡܬܚܐ ܚܙܐ ܡܢ ܐܝܟܐ ܗܠ ܐܝܟܐ ܠܙܝܕܐ ܘܡܢ ܐܝܟܐ ܗܠ ܐܝܟܐ ܠܒܨܪܐ. ܡܬܚܐ ܕܙܝܕܬܐ ܘܒܨܪܬܐ ܐܝܬܠܗ ܚܝܢܘܬܐ ܒܝܡܐ ܐܘܦܩܐܝܬ، ܝܥܢܝ ܡܫܚܠܦܐ X. ܐܝܬܠܗ ܫܘܠܐ ܒܡܫܚܠܦܐ X، ܝܥܢܝ ܡܬܚܒܢ ܡܢ ܐܟܐ X، ܡܢ ܐܟܐ ܗܠ ܐܟܐ ܗܘܠܗ زيادة، ܡܢ ܐܟܐ ܗܠ ܐܟܐ ܫܘܝܘܬܐ ܗܘܠܗ ܒܨܪܐ. ܝܥܢܝ ܐܝܬܠܢ ܫܘܠܐ ܒܣ ܡܐ؟ ܒܣ ܡܫܚܠܦܐ X. ܕܝܗ ܒܬ ܐܬܚ. ܡܢ ܐܝܟܐ ܝܠܗ زيادة ܒܘܝܢܐ ܕܝܢ؟ ܙܘ ܡܢ ܠܬܚܬ ܣܩܐ ܝܠܗ، ܠܐ ܝܕܥܚ ܡܢ ܐܝܟܐ ܝܠܗ ܡܫܘܪܝܐ، ܝܥܢܝ ܡܢ ܓܠܘܙܐ infinity ܗܘܠܗ ܣܩܐ. إذن ܠܐ ܝܕܥܚ، ܠܐ ܡܨܚ ܡܬܚܒܚ ܠܡܐ ܡܢܝܢܐ ܝܠܗ، ܡܢ ܠܬܚܬ ܗܕܟܐ ܣܩܐ ܝܠܗ ܟܠܗ. إذن ܦܝܫܐ ܡܢ ܓܠܘܙܐ infinity، طبعا ܠܒܪܝ ܚܠܩܚ ܠܗ. ܐܝܐ ܦܝܫܐ ܡܢ ܓܠܘܙܐ infinity ܗܠ ܐܝܟܐ ܝܠܗ زيادة؟ ܗܠ ܕܐܘܐ ܢܘܩܙܐ. ܐܘܐ ܢܘܩܙܐ ܟܡܐ ܝܠܗ X ܕܝܗ؟ ܓܠܘܙܐ 3. إذن ܐܦ ܒܬ ܐܡܪܢ ܓܠܘܙܐ 3. ܐܢ ܥܒܕܢ ܗܕܟܐ ܙܐ ܓܠܘܙܐ 3، ܐܢ ܚܠܩܢ ܝܥܢܝ ܐܦ ܓܒ ܓܠܘܙܐ 3 ܝܠܗ ܐܬܐ ܕܝܢ زيادة. ܒܣ ܓܒ ܓܠܘܙܐ 3 ܠܐ ܝܠܗ زيادة ܘܠܐ ܒܨܪܐ. إذن ܐܘܐ ܥܒܕܚ ܠܕܐܟܝ ܗܕܟܐ ܩܕ ܠܐ ܗܘܐ ܚܫܝܒܐ. ܩܕ ܠܐ ܗܘܐ ܚܫܝܒܐ. ܝܥܢܝ ܓܒ ܕܗܝ ܓܠܘܙܐ 3 ܠܐ ܝܠܗ ܚܫܝܒܬܐ. ܡܨܚ ܥܒܕܚ ܠܗ ܒܡܐ؟ بدل ܕܗܘ ܪܡܙܐ ܡܫܚܠܦܚ ܠܗ، ܐܢ ܥܒܕܚ ܠܗ ܗܕܟܐ، ܝܥܢܝ ܐܘܐ ܓܠܘܙܐ 3 ܠܐ ܝܠܗ ܚܫܝܒܐ. ܝܥܢܝ ܐܢ ܗܕܟܐ ܟܬܒ ܠܝ، ܝܢ ܥܒܕܢ ܗܕܟܐ، ܬܪܘܝ ܝܠܗܝ نفس المعنى. ܡܢ ܓܠܘܙܐ infinity ܠܐ ܝܠܗ ܚܕ ܡܢܝܢܐ ܩܕ ܡܚܕܕܢ ܠܗ، إذن ܐܡ ܥܒܕܚ ܠܗ ܦܬܠܚ ܠܗ ܟܠ ܥܕܢܐ ܣܝܘܡܐ infinity ܘܓܠܘܙܐ infinity، ܗܕܟܐ ܒܗܘܐ ܨܘܒܐ ܕܝܗ، ܝܥܢܝ ܦܬܝܠܐ بالعكس ܕܐܘܐ. ܐܢ ܟܬܒܢ ܠܗ ܐܘ ܦܝܫ ܗܕܟܐ. ܐܢ ܐܟܐ ܗܘܐ ܣܝܘܡܐ infinity، ܐܘ ܒܥܒܕܢ ܠܗ ܗܕܟܐ. إذن ܡܢ ܓܠܘܙܐ infinity ܗܠ ܓܠܘܙܐ 3، ܒܣ ܓܠܘܙܐ 3 ܠܐ ܚܫܝܒܐ. ܐܝ ܡܬܚܐ ܝܠܗ ܐܝܡܐ؟ ܙܝܕܬܐ. ܒܚܙܢ ܐܝܡܐ ܐܚܪܬܐ ܐܝܬ ܠܝ ܙܝܕܬܐ، ܚܕܐ ܓܗܐ ܐܚܪܬܐ ܡܢ ܕܐܝܡܐ ܡܢܝܢܐ ܒܪܩܘܒܠ ܕܐܘܐ ܢܘܩܙܐ، ܐܡܪܚ ܚܕ. إذن ܡܢ ܚܕ ܘܗܠ ܣܝܘܡܐ infinity ܐܦ ܗܘ ܝܠܗ زيادة. إذن ܐܦ ܐܢ ܬܘܢ ܚܘܝܕܐ، ܡܢܚܐ ܗܠ ܣܝܘܡܐ، infinity. Infinity ܠܐ ܒܪܝܐ ܚܠܩܚ ܠܗ، ܐܘ ܒܥܒܕܚ ܠܗ ܗܕܟܐ. ܡܪܢ، ܚܕ ܠܐ ܒܪܝܐ ܚܫܒܚ ܠܗ ܐܦ ܙܐ ܬܘ ܣܥܬܐ ܣܒܒ ܫܘܝܬܐ ܙܥܘܪܬܐ ܝܠܗ. إذن ܗܘܠܝ ܨܘܒܐ ܕܝܗ بالعكس، ܩܕ ܠܐ ܚܫܒ ܠܗ ܐܦ ܚܕ. ܐܝ ܝܠܗ ܡܐ ܦܢܝܬܐ ܕܝܡܐ؟ ܕܙܝܕܬܐ. ܐܝ ܝܠܗ ܦܢܝܬܐ ܝܢ ܡܬܚܐ ܕܙܝܕܬܐ. ܡܐܝܟܐ ܠܐܝܟܐ؟ ܡܢ ܓܠܘܙܐ infinity ܗܠ ܕܗܘ ܢܘܩܙܐ. ܚܪܬܐ ܡܢܚܐ ܗܠ ܣܝܘܡܐ infinity، ܗܘܠܗ زيادة. ܦܢܝܬܐ ܕܒܨܪܬܐ ܝܢ ܡܬܚܐ ܕܒܨܪܬܐ، ܡܐܝܟܐ ܡܫܪܐ؟ ܡܢ ܕܗܘ ܡܢܝܢܐ ܗܘܠܗ ܒܨܪܐ ܗܠ ܕܗܘ ܡܢܝܢܐ. إذن ܐܡܪܚ ܡܢ ܓܠܘܙܐ ܬܠܬܐ، ܒܣ ܠܐ ܒܪܝܐ ܚܫܒܚ ܠܓܠܘܙܐ ܬܠܬܐ، ܗܠ ܣܝܘܡܐ ܚܕ، ܐܦ ܗܘ ܠܐ ܒܪܝܐ ܚܫܒܚ ܠܗ. ܐܝ ܝܠܗ ܦܢܝܬܐ ܝܢ ܡܬܚܐ ܕܒܨܪܬܐ. ܐܢܐ ܐܝܬܠܢ ܡܬܚܐ ܕܙܝܕܬܐ ܘܡܬܚܐ ܕܒܨܪܬܐ. ܕܐܟܝ ܝܠܗ ܒܪܡܙܐ ܕܡܢܝܘܬܐ؟ ܙܐ، ܐܢ x ܚܕ، ܝܥܢܝ x ܬܪܝ ܒܐܡܪܚ، x ܬܪܝ ܗܘܝܐ ܒܘܫ ܓܘܪܬܐ ܡܢ x ܚܕ. ܝܥܢܝ ما معنى x ܬܪܝ ܒܘܫ ܓܘܪܬܐ ܡܢ x ܚܕ؟ ܐܢܐ ܫܩܠ ܠܝ ܐܟܐ x ܚܕ، ܡܢܝܢܐ ܐܟܐ x ܚܕ، ܩܛܥ ܠܗ ܐܝܟܐ؟ ܟܕܘܐ. ܝܥܢܝ ܦܝܫ ܠܗ ܓܠܘܙܐ، ܡܢܝܢܐ ܓܠܘܙܐ ܦܠܛ ܠܗ y ܕܝܗ. ܐܢ ܚܫ ܠܝ ܒܘܫ ܓܘܪܐ، ܫܩܠ ܠܝ ܚܕ ܫܘܝܘܬܐ ܒܘܫ ܓܘܪܬܐ x، ܫܩܠ ܠܢ ܐܟܐ، ܐܝܟܐ ܒܩܛܥ ܠܗ رسم ܕܝܢ؟ ܐܟܐ. ܟܡܐ ܦܠܛ ܠܗ y ܕܝܗ؟ ܚܕ ܡܢܝܢܐ ܣܝܘܡܐ. ܐܢ x ܬܪܝ، ܕܐܬܝ ܫܩܠܐ ܚܕ ܡܢܝܢܐ ܒܘܫ ܓܘܪܐ ܡܢ x ܚܕ. ܐܢ y ܕx ܬܪܝ ܗܘܝܐ ܐܦ ܗܝ ܒܘܫ ܓܘܪܬܐ ܡܢ y ܕx ܚܕ، ܐܝ ܒܝܢܐ ܕܐܟܝ ܦܝܫܐ ܐܬܐ ܕܝܢ؟ ܙܝܕܬܐ. ܝܥܢܝ ما معنى؟ ܐܟܐ ܫܩܠ ܠܝ x ܚܕ ܡܢܝܢܐ، ܩܛܥ ܠܗ ܐܟܐ ܒܘܝܢܐ ܕܝܗ. ܫܩܠ ܠܝ x ܚܕ ܡܢܝܢܐ ܐܚܪܢܐ ܒܘܫ ܓܘܪܐ، ܩܛܥ ܠܗ ܒܘܝܢܐ ܕܝܗ، ܚܕ ܫܘܝܘܬܐ ܐܚܪܬܐ، y ܕܝܗ ܬܪܝ ܒܘܫ ܦܝܫ ܠܗ ܓܘܪܬܐ ܡܢ y ܕܝܗ. إذن ܐܡܪܚ ܗܘܠܗ زيادة. ܡܬܚܐ ܕܒܨܪܬܐ ܕܐܟܝ ܝܠܗ؟ ܐܢ ܐܢܐ ܫܩܠ ܠܝ ܚܕ ܫܘܝܘܬܐ ܒܘܫ ܓܘܪܬܐ، ܚܕ ܫܘܝܘܬܐ ܓܘܪܬܐ، ܝܥܢܝ x ܬܪܝ ܫܩܠ ܠܝ ܚܕ ܫܘܝܘܬܐ ܒܘܫ ܓܘܪܬܐ ܡܢ x ܚܕ. ܒܘܝܢܐ ܕܝܢ ܐܢ ܦܝܫ ܠܗ، ܒܘܝܢܐ ܕx ܩܕܡܝܬܐ ܗܘܐ ܒܘܫ ܓܘܪܐ ܡܢ ܒܘܝܢܐ، ܝܥܢܝ y ܕx ܬܪܝ. ܕܐܟܝ؟ ܙܘ، مثلا ܐܟܐ ܫܩܠ ܠܝ x ܟܡܐ؟ ܓܠܘܙܐ ܚܕ. ܟܡܐ ܗܘܐ y ܕܝܢ؟ ܩܛܥ ܠܗ ܐܟܐ، ܝܥܢܝ معناه مقابل ܒܪܩܘܒܠ ܟܡܐ؟ ܬܪܝ. ܕܐܢ ܫܩܠ ܠܝ x ܓܠܘܙܐ ܬܪܝ، y ܩܛܥ ܠܗ ܓܒ ܬܪܝ. ܕܝ ܐܢ ܫܩܠܚ ܚܕ ܡܢܝܢܐ ܒܘܫ ܓܘܪܐ ܡܢ ܓܠܘܙܐ ܬܪܝ، ܟܡܐ؟ ܫܩܠܚ ܨܝܦܪ. ܐܝܟܐ ܒܩܛܥ ܠܗ ܒܘܝܢܐ ܕܝܢ؟ ܓܘ ܕܗܘ ܡܢܝܢܐ. ܗܘ ܡܢܝܢܐ ܟܡܐ ܦܠܛ ܠܗ؟ ܦܠܛ ܠܗ مثلا ܓܠܘܙܐ ܚܕ رقم، مثلا ܓܠܘܙܐ ܬܠܬܐ. إذن ܐܟܐ ܬܪܝ ܗܘܐ y، ܘܐܟܐ ܓܠܘܙܐ ܗܘܐ ܙܘ، ܘܩܕܡܝܬܐ ܒܘܫ ܓܘܪܬܐ ܡܢ ܕܗܝ ܬܪܝ. ܡܢ ܗܕܟ ܐܝ ܦܝܫܐ ܦܢܝܬܐ ܕܒܨܪܬܐ. ܟܡܐ ܕܫܩܠܢ ܫܘܝܘܬܐ ܒܘܫ ܓܘܪܬܐ، y ܕܝܗ ܓܪܓ ܗܘܝܐ ܒܘܫ ܓܘܪܬܐ ܩܕ ܦܝܫܐ ܙܝܕܬܐ. ܐܢ y ܕܝܗ ܦܝܫܐ ܒܘܫ ܙܥܘܪܬܐ، ܦܝܫܐ ܦܢܝܬܐ ܕܒܨܪܬܐ. ܝܥܢܝ ܡܢ ܒܘܝܢܐܝܬ ܘܡܢ ܡܐ ܒܐܘܪܚܐ ܕܡܢܝܘܬܐ، ܐܢܐ ܓܒܪܝܐ ܒܝܕܥܚ ܠܗܝ ܐܣܟܝܡܐ ܡܢܝܘܬܢܝܐ. ܘܕܐܟܝ ܡܬܚܒܚ ܠܗ ܦܢܝܬܐ ܕܙܝܕܬܐ ܘܒܨܪܬܐ؟ ܐܡܪܢ ܐܝܬܠܢ ܫܘܠܐ ܒܣܪܢܐ ܕx. ܚܙܐ ܡܢ ܕܝܡܐ ܡܢܝܢܐ ܗܠ ܕܝܡܐ ܡܢܝܢܐ، ܡܬܚܒܢ ܠܗ ܐܟܐ ܗܘܠܗ زيادة. ܡܢ ܕܝܡܐ ܡܢܝܢܐ ܗܠ ܕܝܡܐ ܡܢܝܢܐ ܝܠܗ ܒܨܪܐ. ܐܝܬܠܢ ܫܘܠܐ ܒܡܐ؟ ܒܣܪܢܐ ܕx. ܡܐܝܟܐ ܝܠܗ ܡܫܘܪܝܐ ܗܘ ܒܘܝܢܐ ܕܝܢ؟ x ܓܠܘܙܐ infinity ܗܠ ܗܘ ܡܢܝܢܐ ܗܘܠܗ زيادة. ܡܐܝܟܐ ܐܚܪܬܐ؟ ܡܢ ܚܕ ܘܗܠ ܣܝܘܡܐ infinity، ܐܝ ܟܠܗ ܝܠܗ ܙܝܕܬܐ. ܘܒܨܪܬܐ ܡܢ ܕܗܘ ܡܢܝܢܐ ܗܠ ܕܗܘ ܡܢܝܢܐ، ܗܘܠ ܒܘܝܢܐ ܕܝܢ ܒܨܪܐ. إذن ܡܬܚܒܢ ܠܗ ܡܢ ܓܠܘܙܐ ܬܠܬܐ ܗܠ ܚܕ، ܐܬܐ ܕܝܢ ܝܠܗ ܒܨܪܐ. ܐܢܐ ܐܝܬܠܢ ܙܝܕܬܐ ܘܒܨܪܬܐ. ܕܝܗ ܫܩܠܚ ܕܪܫܐ ܬܠܝܬܝܐ، ܕܪܫܐ ܬܠܝܬܝܐ، ܥܘܦܦܐ ܕܣܚܝܬ̈ܐ ܘܦܠܝܓܘܬܝܗܝ. ܥܘܦܦܐ ܕܣܚܝܬ̈ܐ ܘܦܠܝܓܘܬܝܗܝ. ܐܟܐ ܕܪܫܐ ܬܠܝܬܝܐ ܐܝܬܠܢ ܥܘܦܦܐ ܣܚܝܬܐ ܘܦܠܝܓܘܬܝܗܝ. ܐܢܐ ܕܪܫܐ ܬܠܝܬܝܐ. ܕܐܟܝ ܝܠܗ ܥܘܦܦܐ ܣܚܝܬܐ، ܕܐܟܝ ܕܥܒܕܚ ܠܗ، ܐܦ ܒܕ ܚܕܕܐ. ܐܢ ܫܩܠܚ ܚܕ ܛܘܦܣܐ، ܗܘܠ ܡܪܐ ܟܬܘ ܥܩܪܐ ܕܥܠܒܐ، ܕܐܟܝ ܗܘܝܠܢ ܥܩܪܐ، ܗܘܠ ܗܘܝܠܢ V، ܪܡܙܐ ܕV ܝܥܢܝ volume، ܝܥܢܝ ܥܩܪܐ. ܗܘܠ ܗܘܝܠܢ X ܐܟܐ 29 ܒܨܪ 2X، ܐܟܐ 21 ܒܨܪ 2X. ܗܘܠ ܡܪܐ ܟܬܘ ܠܗ ܐܘܐ ܥܠ ܨܘܪܬܐ ܣܚܝܬܐ. ܐܝܓܗ ܐܢ ܚܙܝܬܘܢ ܐܚܢܝ ܕܐܝܬ ܕܥܝ ܕܫܩܠܢ ܚܕ رقم ܪܒܐ ܓܘܪܐ. طبعا ܐܢ ܗܘܐ رقم ܪܒܐ ܓܘܪܐ ܙܐ، ܕܥܒܕܚ ܠܗ بحاسبة ܦܠܛ ܠܢ، ܟܘ إشكالية ܠܝܬܠܢ. ܒܣ ܐܚܢܝ فكرة ܕܝܢ ܕܐܟܝ ܝܠܗ، ܕܐܟܝ ܕܥܒܕܚ ܠܗ ܥܘܦܦܐ. ܝܥܢܝ بدل ܕܐܢܐ 29 ܘ21 ܘܗܕܟܐ ܘܗܪ ܛܘܦܣܐ ܓܘ ܟܬܒܐ، ܥܒܕܚ ܠܗ ܚܕ رقم ܙܥܘܪܐ، ܐܟܐ ܬܪܝ، ܐܟܐ ܗܘ ܬܠܬܐ. المهم فكرة ܕܐܟܝ ܥܒܕܚ ܠܗ ܥܘܦܦܐ. ܕܐܟܝ ܥܒܕܚ ܠܗ ܥܘܦܦܐ؟ ܐܢܐ ܟܡܐ ܣܚ̈ܐ ܝܠܗ؟ ܐܘܐ ܚܕ ܣܚܐ، ܐܝ ܩܫܬܐ ܬܪܝ ܣܚ̈ܐ، ܐܝ ܩܫܬܐ ܐܢܐ ܬܠܬܐ ܣܚ̈ܐ، ܥܘܦܦܐ ܕܐܘܚܕܕܐ. ܟܡܐ ܦܝܫܐ ܐܬܐ ܕܝܢ؟ ܐܬܐ ܣܚܝܬܐ ܦܝܫܐ ܐܬܐ ܡܢ ܕܪܓܐ ܬܠܝܬܝܐ. ܡܐܝܟܐ ܝܕܥܠܢ ܕܝܠܗ ܐܬܐ ܡܢ ܕܪܓܐ ܬܠܝܬܝܐ؟ ܐܘܐ X ܕܝܗ ܐܘܣ ܚܕ ܝܠܗ، ܝܥܢܝ ܚܛܝܬܐ. ܒܘܬ ܐܦ ܐܘܐ X ܐܘܣ ܚܕ، ܐܦ ܐܝܐ ܚܕ ܚܛܝܬܐ، ܐܦ ܐܘܐ ܐܘܣ ܚܕ. إذن ܐܢܐ ܬܠܬܐ ܐܬܐ، ܬܠܬܐ ܟܡܝܘܬܐ ܚܛܝܐ، ܥܒܕܚ ܠܗ ܥܦܘ ܕܐܘܚܕܕܐ ܦܝܫܐ ܐܬܐ ܡܢ ܕܪܓܐ ܬܠܝܬܝܐ. ܘܕܐܟܝ ܕܥܒܕܚ ܠܗ ܥܘܦܦܐ ܕܝܗ، ܒܬ ܐܡܪܢ ܫܪܝܐ، ܩܕܡܝܐ ܐܘܐ ܫܒܩܢܗ. ܕܥܒܕܚ ܐܢܐ ܬܪܝ ܒܬ ܐܘܚܕܕܐ. ܐܢܐ ܬܪܝ ܩܫܝܬܐ ܒܬ ܐܘܚܕܕܐ. ܡܐ ܒܬ ܥܒܕܢ؟ ܐܝܐ ܒܬ ܥܒܕܢ ܒܘܬ ܕܐܝܐ ܟܡܝܘܬܐ ܘܒܘܬ ܕܐܝܐ. ܚܪܬܐ ܓܠܘܙܐ ܬܪܝ ܒܬ ܥܒܕܢ ܒܘܬ ܕܐܘܐ ܘܒܘܬ ܕܐܝܐ. ܬܪܝ ܒܘܬ ܬܠܬܐ، ܐܫܬܐ. ܬܪܝ ܒܘܬ ܓܠܘܙܐ 2X، ܓܠܘܙܐ 4X. ܚܠܨ ܠܝ ܡܢ ܕܐܝ ܬܪܝ. ܕܥܒܕܚ ܓܠܘܙܐ 2X ܒܘܬ ܬܠܬܐ ܦܝܫܐ ܓܠܘܙܐ 6X. ܓܠܘܙܐ 2X ܒܘܬ ܓܠܘܙܐ 2X، ܓܠܘܙܐ ܬܪܝ ܒܘܬ ܓܠܘܙܐ ܬܪܝ، ܣܝܘܡܐ ܐܪܒܥܐ. X ܒܘܬ X، X ܡܪܒܥܐ. ܘܦܝܫܐ ܐܝ X ܒܫܒܩܚ ܠܗ ܕܝܗ، ܦܪܩܚ ܡܢ ܕܐܝܐ، ܐܡ ܥܒܕܚ ܠܗ ܬܪܝ ܩܫܝܬܐ ܒܘܬ ܐܘܚܕܕܐ. ܡܢܝܢܐ ܐܝܬܠܝ ܡܢ ܚܕ ܡܢܝܢܐ ܕܡܓܡܥܢ ܒܓܢܗ؟ ܠܐ، إذن ܐܝ ܐܫܬܐ ܡܚ ܓܢܗ. ܐܝܬܠܝ ܓܠܘܙܐ 4X ܘܐܟܐ ܐܝܬܠܝ ܓܠܘܙܐ 6X، ܣܚ̈ܐ ܕܡܝܝܐ، ܥܒܕܚ ܠܗ ܡܘܚܕܕܐ. ܟܡܐ ܦܝܫܐ؟ ܓܠܘܙܐ 10X. ܐܟܐ ܐܝܬܠܝ X ܡܪܒܥܐ، ܐܝܬܠܝ ܗܫ X ܡܪܒܥܐ؟ ܠܐ، إذن ܡܚ ܓܢܗ ܟܬܒܚ ܠܗ ܡܪܒܥܐ. ܕܝܗ ܐܝܬܠܢܝ ܐܘܐ ܣܚܐ ܘܐܝܬܠܢܝ، ܝܥܢܝ ܐܝ ܟܡܝܘܬܐ ܘܐܝܬܠܢܝ ܐܝ ܟܡܝܘܬܐ. ܥܘܦܦܐ ܡܐ ܒܝܢܝܗܝ، إذن ܐܝܐ ܒܥܒܕܢܗ ܥܦ ܒܕܐܢܝ، ܥܦ ܟܠܝܗܝ ܐܢܐ ܣܚ̈ܐ. ܦܝܫܐ ܡܐ؟ ܐܝܐ X ܥܒܕܢܗ ܒܘܬ ܕܐܘܐ، ܦܝܫܐ 6X. X ܥܒܕܢܗ ܒܘܬ ܕܐܘܐ، ܦܝܫܐ ܓܠܘܙܐ 10X ܡܪܒܥܐ. ܙܐ X ܗܘܠܗ ܦܝܫܐ ܒܘܬ ܕܐܝܐ، ܗܘܠܗ ܐܣܐ زيادة. ܣܒܒ أساس ܕܡܝܝܐ ܐܣܐ ܡܓܡܥܚ ܠܗ. ܐܝ X ܥܒܕܢܗ ܒܘܬ ܕܐܘܐ، 4X ܡܩܦܣܐ. ܐܟܐ ܡܪܒܥܐ ܘܐܟܐ ܚܕ ܦܝܫܐ ܡܩܦܣܐ. ܐܝ ܐܝܡܐ ܐܬܐ ܐܝܬܠܢ V of X. ܘܟܬܝܒ ܡܠܢ ܥܒܕ ܠܗ ܥܠ ܨܘܪܬܐ ܓܘܢܝܬܐ، ܟܠܝܗܝ ܕܐܢ ܕܐܟܝ ܥܒܕܚ ܠܗ، ܐܣܐ ܕܗܘ ܓܘܪܐ، ܚܪܬܐ ܒܘܫ ܙܥܘܪܐ ܡܢܗ، ܚܪܬܐ ܒܘܫ ܙܥܘܪܐ ܡܢܗ ܗܕܟܐ. إذن ܬܡܠܚ V of X ܦܝܫܐ ܩܕܡܝܐ ܐܣܐ ܒܘܫ ܓܘܪܐ، 4X ܡܩܦܣܐ. ܚܪܬܐ ܐܣܐ ܒܘܫ ܙܥܘܪܐ، 10X ܡܪܒܥܐ. ܚܪܬܐ ܐܣܐ ܒܘܫ ܙܥܘܪܐ، 6X. ܐܝܐ ܝܠܗ ܥܘܦܦܐ ܕܣܚܝܬܐ. ܕܐܟܝ ܥܒܕܚ ܠܗ؟ ܬܪܝ ܩܫܝܬܐ ܥܒܕܢ ܒܘܬ ܐܘܚܕܕܐ، ܚܪܬܐ ܡܐ ܒܬܪܗ، ܘܚܪܬܐ ܥܒܕܚ ܠܗ ܟܠܝܗܝ ܦܠܛ ܠܗ ܐܠܗ. ܚܪܬܐ ܐܝܐ ܣܚܝܬܐ ܒܥܒܕܢ ܒܘܬ ܟܠܝܗܝ. ܝܥܢܝ ܐܝ ܟܡܝܘܬܐ ܒܘܬ ܟܠܝܗܝ ܦܠܛܐ ܠܢ ܐܘܫܪܐ. ܗܕܟܐ ܥܒܕܚ ܥܘܦܦܐ. ܬܪܝ ܩܫܝܬܐ ܦܪܩܢ ܡܢܝܗܝ، ܚܪܬܐ ܥܒܕܢ ܒܘܬ ܕܐܝܐ. ܝܢ ممكن ܕܪܣܬ ܝܠܗ ܬܪܘܝ، ܐܝܡܐ ܐܝܐ ܥܒܕܢ ܒܘܬ ܕܐܝܐ ܩܫܬܐ، ܘܚܪܬܐ ܡܐ ܦܠܛ ܠܢ ܦܘܠܛܐ، ܥܒܕܢ ܒܘܬ ܕܐܝܐ ܩܫܬܐ. ܬܪܘܝ ܝܠܗ ܕܪܣܬ. ܕܐܟܝ ܕܝܘܚ ܒܐܡܪܐ، A ܒܘܬ B ܩܕܡܝܐ ܥܒܕܢ ܒܘܬ ܚܕܕܐ، ܚܪܬܐ ܥܒܕܢ ܒܘܬ C، ܝܢ ܐܡܪܚ A ܩܕܡܝܐ B ܥܒܕܢ ܒܘܬ C. ܝܥܢܝ ܟܠ ܡܢܕܝ ܕܥܒܕܚ ܩܕܡܝܐ، ܐܢ ܗܘܐ ܥܘܦܦܐ ܡܐ ܒܝܢܝܗܝ ܕܪܣܬ ܝܠܗ. ܩܕܡܝܐ ܐܢܐ ܬܪܝ ܘܚܪܬܐ ܒܘܬ ܕܐܝܐ، ܝܢ ܩܕܡܝܐ ܐܢܐ ܬܪܝ ܘܚܪܬܐ ܒܘܬ ܕܐܝܐ. ܬܪܘܝ ܝܠܗ ܫܪܝܐ ܒܝܬܐ. ܕܝܐ ܐܝܬܠܢ ܫܪܝܬܐ ܕܣܚܝܬܐ. ܫܪܝܬܐ ܕܣܚܝܬܐ. ܐܝ ܡܠܗܝ ܠܢ، ܡܠܗܝ ܠܢ، X ܡܩܦܣܐ ܒܨܪ 5 X ܡܪܒܥܐ ܒܨܪ 6 X. ܐܝܐ ܐܘܬܚܐ، ܐܘܬ ܬܪܝ ܡܠܗܝ ܠܢ، X ܡܩܦܣܐ ܝܬܝܪ 4 X ܡܪܒܥܐ ܝܬܝܪ 2 X ܝܬܝܪ 8. ܐܢܐ ܬܪܝ. ܫܪܝܬܐ ܕܣܚܝܬܐ ܕܐܟܝ ܝܠܗ؟ ܝܕܥܚ ܣܚܝܬܐ ܫܪܚ ܠܗ ܠܥܒܘܕܐ ܕܝܗ. ܕܐܟܝ ܕܝܘܚ ܫܩܝܠܐ X ܡܪܒܥܐ ܕܐܡܪ ܗܘܐ ܠܢ X ܡܪܒܥܐ ܝܬܝܪ 7 X ܝܬܝܪ 10. ܐܝ ܡܢ ܕܪܓܐ ܬܪܝܢܐ ܝܠܗ. ܕܐܟܝ ܫܪܝܐ ܗܘܐ؟ ܐܘܪܚܐ ܕܓܪܒܬܐ X، X، ܐܝ 10 ܦܝܫܐ 5 ܒ2، ܐܘܐ ܣܝܘܡܐ ܝܠܗ، ܐܝܕܢ ܕܡܝܝܐ ܝܠܗ، ܒܚܙܢ ܝܕܥ ܕܐܘܐ ܣܝܘܡܐ ܬܪܘܝ ܦܝܫܝ ܣܝܘܡܐ. ܕܐܟܝ ܫܪܝ ܠܗ ܐܝܐ، ܫܪܝ ܠܗ ܠܥܒܘܕܐ ܕܝܗ، ܠܐ؟ ܐܝܐ ܡܢ ܕܪܓܐ ܬܪܝܢܐ. ܐܝܕܢ ܐܢ ܫܩܠ ܠܢ ܡܢ ܕܪܓܐ ܬܠܝܬܝܐ، ܐܦ ܐܝ ܕܐܟܝ ܫܪܚ ܠܗ؟ ܐܢ ܚܙܢ ܩܕܡܝܐ ܚܙܚ، ܐܝܐ ܐܘܐ ܣܚܐ، ܐܘ ܬܪܝ ܣܚ̈ܐ، ܐܘ ܬܠܬܐ ܣܚ̈ܐ، ܠܐ، ܗܘܠܗ ܡܢ ܕܪܓܐ ܬܠܝܬܝܐ ܝܠܗ. ܕܝܗ ܒܬ ܐܙܠܢ ܐܘ ܣܚܐ ܘܐܘ ܣܚܐ ܘܐܟܐ، ܡܐ ܐܝܬܠܢ ܡܫܘܬܦܐ ܡܐ ܒܝܢܝܗܝ؟ ܩܕܡܝܐ ܡܦܠܛܢ ܠܗ. ܐܝܡܐ ܐܝܬܠܢ ܡܫܘܬܦܐ؟ ܐܢ ܚܙܚ ܐܟܐ ܐܝܬܠܝ X، X ܒܐܟܐ ܙܐ ܐܝܬܠܢ. ܐܝܕܢ ܦܠܛܢ ܡܫܘܬܦܐ، ܐܝ ܫܪܝܐ. ܟܡܐ ܦܝܫܐ؟ ܐܘܐ ܥܒܕܚ ܠܦܠܝܚܘܬܐ ܠܕܐܘܐ، ܦܝܫܐ X ܡܪܒܥܐ ܒܨܪ 5 X ܒܨܪ 6. ܐܝܐ ܦܝܫܠܗ ܟܡܐ؟ ܐܡ ܥܒܕܢܐ، ܡܦܠܛܝ ܡܫܘܬܦܐ X. ܕܝܗ ܐܝܐ ܦܝܫܠܗ ܡܢ ܕܪܓܐ ܬܪܝܢܐ. ܐܝܕܢ X ܒܟܬܒܢܐ ܡܢ ܕܪܓܐ ܬܪܝܢܐ ܕܐܟܝ ܒܫܪܝܐ ܠܢ؟ ܐܘܪܚܐ ܕܓܪܒܬܐ X ܐܟܐ ܙܐ ܐܝܬܠܢ. ܓܠܘܙܐ 6، ܝܢ ܐܝܬܠܝ ܚܕ ܒ6 ܒܣ ܚܕ ܡܢܝܗܝ ܓܠܘܙܐ، ܘܐܝܬܠܢ ܬܪܝ، ܬܠܬܐ. ܐܦ ܐܢܐ ܓܪܓ ܗܘܐ ܚܕ ܡܢܝܗܝ ܓܠܘܙܐ. ܝܢ ܐܘܐ ܓܠܘܙܐ، ܝܢ ܐܘܐ ܓܠܘܙܐ. ܓܪܓ ܡܓܡܢܝܗܝ ܦܠܛܠܝ ܓܠܘܙܐ 5. ܐܢ ܡܬܒܠܝ ܐܟܐ ܓܠܘܙܐ ܦܝܫܐ ܣܝܘܡܐ 5. ܐܢ ܡܬܒܠܝ ܐܟܐ ܓܠܘܙܐ ܦܝܫ ܟܡܐ؟ ܐܢܐ ܓܠܘܙܐ 5. ܐܝܕܢ ܓܠܘܙܐ 6 ܣܝܘܡܐ 1. ܐܟܐ ܦܝܫܐ ܓܠܘܙܐ 6 X، ܐܝ ܦܝܫܐ ܣܝܘܡܐ 1 X. ܡܓܡܥܝ ܠܗ ܦܝܫܐ ܓܠܘܙܐ 5 X. ܐܘܐ ܝܕܥܐ ܦܠܓܐ. ܐܝܕܢ ܐܝܐ ܣܚܝܬܐ ܥܡ ܫܪܚ ܠܗ ܠܟܡܐ ܥܒܘܕ̈ܐ؟ ܚܕ ܥܒܘܕܐ، ܬܪܝ ܥܒܘܕ̈ܐ، ܬܠܬܐ ܥܒܘܕ̈ܐ. ܚܠܨ ܠܗ ܡܢ ܕܐܝܐ. ܡܐ ܐܘܪܚܐ ܡܘܦܠܚ ܠܝ ܕܝܗ؟ ܡܘܦܠܚ ܠܝ ܥܒܘܕܐ ܡܫܘܬܦܐ ܪܒܐ ܒܝܢ ܕܐܢܐ ܬܠܬܐ ܣܚܝܬ̈ܐ. ܐܢ ܐܬܚ ܚܙܚ ܐܟܐ، ܫܪܚ ܐܝܐ. ܐܢ ܐܬܢ ܚܙܢ ܦܠܛܢ ܥܒܘܕܐ ܡܫܘܬܦܐ، ܐܟܐ ܐܝܬܠܝ X ܠܐ؟ ܐܟܐ ܙܐ ܐܝܬܠܝ X، ܘܐܟܐ ܐܝܬܠܝ X، ܐܝܢܐ ܐܟܐ ܠܝܬܠܝ X. ܐܝܕܢ ܐܝܐ ܣܚܝܬܐ ܡܢ ܕܪܓܐ ܬܠܝܬܝܐ، ܠܐ ܡܨܢ ܦܠܛܢ ܡܫܘܬܦܐ X ܕܐܟܝ ܕܡܦܘܠܛܝ ܩܐ ܕܐܝܐ ܣܚܝܬܐ. X ܠܐ ܡܨܢ ܦܠܛܢ ܡܫܘܬܦܐ. ܐܝܬܠܝ ܚܕܐ ܐܘܪܚܐ ܐܚܪܬܐ، ܕܐܟܝ ܫܪܚ ܠܗ ܒܐܘܪܚܐ ܕܪܓܐ ܬܠܝܬܝܐ؟ ܝܐܡܪܚ ܠܗ ܒܐܘܪܚܐ ܕgrouping، ܐܘܐ ܡܘܚܕܕܐ ܒܫܩܠܢ ܠܗ، ܐܘܐ ܡܘܚܕܕܐ. ܟܠ ܟܢܘܫܬܐ ܒܓܢܗ، ܐܝܐ ܒܥܒܕܢ ܚܕ ܟܢܘܫܬܐ، ܐܝܐ ܒܥܒܕܢ ܚܕ ܟܢܘܫܬܐ. ܕܝܗ ܒܬ ܐܙܠܢ، ܐܢܐ ܬܪܝ ܫܩܠܢ ܠܗ ܡܘܚܕܕܐ، ܫܪܝܐ، ܐܡܪܢ X ܡܩܦܣܐ ܝܬܝܪ 4 X ܡܪܒܥܐ، ܐܢܐ ܡܘܚܕܕܐ، ܝܬܝܪ ܙܘܗܪ ܡܚ ܓܢܗ، 2 X ܝܬܝܪ 8، ܐܢܐ ܡܘܚܕܕܐ. ܐܝܐ ܕܐܟܝ ܫܪܚ ܠܗ؟ ܡܐ ܐܝܬܠܝ ܡܫܘܬܦܐ ܡܐ ܒܝܢ ܕܐܝܐ ܘܕܐܝܐ؟ ܐܝܬܠܝ X ܡܪܒܥܐ. ܐܟܐ ܐܝܬܠܝ x مربع، ܐܟܐ ܦܝܫܐ x مربع. ܐܝܐ ܦܠܚ ܕܐܝܐ x ܝܬܝܪ. ܐܢܐ ܦܠܚ ܕܐܝܐ 4. ܕܐܬܚ ܝܬܝܪ. ܐܟܐ ܡܐ ܐܝܬܠܝ ܡܫܘܬܦܐ؟ ܬܪܝ. ܬܪܝ ܒܟܬܒܢ ܦܝܫܐ x ܝܬܝܪ 4. ܕܐܢ ܐܬܚ ܚܙܚ، ܐܝܐ ܟܡܝܘܬܐ ܘܐܝܐ ܟܡܝܘܬܐ، ܡܐ ܐܝܬܠܝ ܡܫܘܬܦܐ ܡܐ ܒܝܢܝܗܝ؟ ܚܙܘ ܩܫܬܐ. ܐܝܕܢ ܦܝܫܐ x ܝܬܝܪ 4، ܡܦܠܛܢ ܡܫܘܬܦܐ. ܡܐ ܦܝܫܐ ܠܢ؟ ܐܝܐ ܦܠܚ ܕܐܝܐ، ܦܐܫ ܠܢ x مربع. ܐܝܐ ܦܠܚ ܕܐܝܐ، ܦܐܫ ܠܢ ܬܪܝ. ܐܝܕܢ ܫܪܝܬܐ ܕܐܝܐ ܡܫܪܚ ܠܗ ܠܕܐܝܡܐ؟ ܕܐܝܐ ܟܡܝܘܬܐ. ܒܐܝܡܐ ܐܘܪܚܐ؟ ܐܘܪܚܐ ܕܟܢܘܫܬܐ. ܚܙܘ، ܟܠ ܦܥܘܐ ܡܫܩܠܢ ܐܢܐ ܬܪܝ ܦܥܘ̈ܐ ܥܡ ܐܢܐ ܟܢܘܫܬܐ ܡܘܚܕܕܐ، ܘܚܪܬܐ ܡܦܠܛ ܠܝ ܡܫܘܬܦܐ ܡܐ ܒܝܢܝܗܝ. ܐܝܐ ܝܠܗ ܫܪܝܬܐ ܣܚܝܬܐ، ܝܥܢܝ ܟܠ ܣܚܝܬܐ ܫܪܚ ܠܗ ܠܥܘܕܐ ܕܝܗ. ܐܢ ܫܩܠܢ ܛܘܦܣܐ ܕܢܣܝ، ܕܦܐܬ 160، ܗܘܠ ܗܝܠܢ x ܡܩܦܣܐ ܒܨܪ 9 x. ܕܐܟܝ ܫܪܚ ܠܗ ܐܘܐ؟ ܚܙܘ ܐܟܐ ܐܝܬܠܝ x، ܐܟܐ ܙܐ ܐܝܬܠܝ. ܐܝܕܢ ܫܪܝܐ ܕܝܗ ܕܐܟܝ ܒܬ ܫܪܝܬܐ؟ ܦܠܛܢ ܡܫܘܬܦܐ x، ܐܝܐ ܦܝܫܐ x ܡܩܦܣܐ ܦܠܚ، ܦܝܫܐ مربع ܒܨܪ. ܐܝܐ ܦܠܚ ܕܐܝܐ 9. ܚܕܐ ܓܗܐ ܐܚܪܬܐ، ܐܘ ܒܫܒܩܢ ܡܚ ܓܢܗ، ܐܝܐ ܝܠܗ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ. ܐܝܕܢ ܦܝܫܐ ܩܫܬܐ، ܩܫܬܐ، x، ܐܟܐ 3، 3، ܚܕ ܣܝܘܡܐ، ܚܕ ܓܠܘܙܐ. ܚܠܨ ܠܢ. ܐܝܐ ܝܠܗ ܫܪܝܬܐ ܕܡܐ؟ ܣܚܝܬܐ. ܐܢ ܗܘܐ ܠܢ ܦܥܘܐ ܕܒܝܬ، x ܡܩܦܣܐ ܒܨܪ مربع ܝܬܝܪ 2 x ܝܬܝܪ 2. ܠܐ، ܒܨܪ 2. ܐܟܐ ܒܨܪ 2. ܐܦ ܐܝ ܫܩܠܚ ܠܗ ܐܘܐ ܡܘܚܕܕܐ، ܐܘܐ ܡܘܚܕܕܐ. ܡܐ ܠܣܒܒ ܫܩܠ ܠܝ ܗܕܟ؟ ܣܒܒ ܠܝܬ ܠܝ ܚܕ ܡܢܕܝ ܡܫܘܬܦܐ ܒܝܢ ܕܐܢܐ ܟܠܝܗܝ ܕܡܦܠܛܢ. ܐܝܕܢ ܐܘܐ ܒܫܩܠܢ ܡܘܚܕܕܐ، ܐܘܐ ܡܘܚܕܕܐ. ܫܪܝܬܐ ܦܝܫܐ x مربع ܡܦܠܛ ܩܐ ܕܐܢܐ، ܦܝܫܐ x ܒܨܪ 1 ܝܬܝܪ. ܐܟܐ ܡܐ ܐܝܬܠܝ ܡܫܘܬܦܐ؟ ܬܪܝ، ܦܝܫܐ x ܒܨܪ 1. ܚܕܐ ܓܗܐ ܐܚܪܬܐ ܩܫܬܐ ܡܦܠܛ ܠܗ ܡܫܘܬܦܐ، x ܒܨܪ 1 ܡܦܠܛ ܠܗ ܡܫܘܬܦܐ. ܐܢܐ ܦܠܚ ܕܐܝܐ ܦܝܫܐ x مربع ܝܬܝܪ. ܐܢܐ ܦܠܚ ܕܐܝܐ ܦܝܫܐ 2. ܐܝܕܢ ܐܝܐ ܣܚܝܬܐ ܦܝܫܠܗ ܗܕܟ. واضح ܝܠܗ؟ ܣܚܝܬܐ، ܐܪܒܥܐ ܣܚ̈ܐ ܗܘܐ، ܐܡ ܥܒܕܚ ܠܗ، ܡܫܪܚ ܠܗ ܠܥܘܕܐ ܕܝܗ. ܐܝ ܝܠܗ، ܡܐ ܝܠܗ ܫܪܝܬܐ. ܥܕܢܐ ܦܪܩܐ ܝܠܗ، ܫܪܚ ܬܡܡܚ ܠܗ ܕܪܫܐ ܕܐܬܐ.